ທຸກຄົນເອີຍ ພໍແຕ່ພໍ່ກັບມາຈາກທຳງານ ຄືວ່າເພິ່ນນະຂາດກັນເຫິງ ບໍ່ໄດ້ເຈີກັນເຫິງເປັນປີສອງປີເນາະທຸກຄົນເນາະ. ໂອ້ຍ ແລ່ນຫາກອດກັນ ຊຸບກັນ ເບິ່ງດີກວ່າ. ໂອ້ຍ ບໍ່ໄດ້ກອດກັນທຳມະດາເດີຈ້າ ທັງກອດທັງຫອມ ຫອມແກ້ມຊ້າຍແກ້ມຂວາ ຈູບປາກ ຫອມໜ້າຜາກເພິ່ນເດີ. ຖ້າເພິ່ນບໍ່ໄດ້ຫອມນີ້ ນ້ຳຫູນ້ຳຕາແຕກເລີຍ. ເບິ່ງເອົາ ເບິ່ງອັນນີ້ກວ່າຫາ ເພິ່ນກໍຕະກອດລັດຟັດຫວ່ຽງກັນ. ໂອ້ຍ ຄຳວ່າຮັກຄຳວ່າແພງກັນຄັກກະແທ້ເນາະ. ລູກຊາຍເພິ່ນບອກວ່າ ພໍ່ ພໍ່ ກ່ອນໄປທຳງານ ຖ້າໜູຍັງໄມ່ຕື່ນ ພໍ່ກໍຕ້ອງຈຸບໜູດ້ວຍນະ ເພິ່ນວ່າ. ຊຸມເຈົ້າເຫັນຫຍັງຢູ່ບໍ່ມື້ກີ້ຫັ້ນ? ໂອ້ຍ ເຂົາໄປດົມຫຳພໍ່ຜູ້ເຈົ້າ. ໂອ້ຍ ເບິ່ງແດ່ ມັນເບິ່ງ ມັນແພງພໍ່ມັນສ່ຳໃດນີ້. ປາກມັນບອກບໍ່ແພງເດ້ທຸກຄົນເອີຍ ແຕ່ການກະທຳມັນນະຄືແພງກັນຄັກຂະໜາດໃດ. ເບິ່ງ ທັງໂກດທັງສຸກ. ໂອ້ ລູກຊາຍຂ້ອຍນີ້ຕັ້ງແຕ່ຂວບໜຶ່ງທີ່ວ່າລ້ຽງເອງນີ້ນະ ເພິ່ນເຮັດອັນນີ້ຕະຫຼອດໃດ໋. ກ່ອນໄປທຳງານ ພໍ່ເພິ່ນກໍຊິໄປທຳງານຕະຫຼອດເນາະ ວ່າຊື່ໆ ໄປທຳງານ ໄປຕັ້ງແຕ່ 8 ໂມງ ຮອດອັນ 5 ໂມງ 6 ໂມງ 2 ທຸ່ມ ຮອດ 3 ທຸ່ມຮອດເຮືອນແບບນີ້ຫັ້ນນະ. ກັບມາລູກກໍນອນ ພໍ່ກໍຊິຈຸບຈິບຈຸບຈິບກັນຕະຫຼອດແບບນີ້ລະ. ຄືມັນກໍເລີຍແບບວ່າຕິດວ່າ ພໍ່ມັນຕ້ອງໄປທຳງານ ມັນຕ້ອງຢູ່ແຕ່ແມ່ແບບນີ້ຫັ້ນນະ ແມ່ຕ້ອງເບິ່ງ ຕ້ອງຫາກັບຄົງກັບເຂົ້າໃຫ້ມັນກິນ ມັນກໍເລີຍແພງ ມັນກໍເລີຍຄິດຮອດແບບນີ້ຫັ້ນນະ. ແຕ່ຖາມວ່າຂາດພໍ່ຂາດແມ່ຄົນໃດໄດ້ຢູ່ບໍ່? ບໍ່ໄດ້ທຸກຄົນ. ມັນຊິໄຫ້ເລີຍໄດ໋ ຂະໜາດພໍ່ນີ້ບໍ່ກັບບ້ານນີ້ ມັນກໍຊິໄຫ້ ມັນຊິຄິດຮອດຫັ້ນນະທຸກຄົນນະ. ຖາມວ່າອາຍຢູ່ບໍ່ ລູກຂ້ອຍສະແດງຄວາມຮູ້ສຶກວ່າຮັກພໍ່ແມ່ນີ້ ການຈູບການຫອມ ເພິ່ນບໍ່ອາຍທຸກຄົນ. ຂະໜາດໄປໂຮງຮຽນ ຫຼືວ່າຫຍັງນີ້ ເພິ່ນກໍບໍ່ອາຍໄດ໋. ໄປໂຮງຮຽນນີ້ເນາະ ເພິ່ນກໍເຫັນພໍ່ເພິ່ນກໍແລ່ນໃສ່ເລີຍທຸກຄົນເອີຍ ແລ່ນຈູບແລ່ນຫອມເລີຍ. ພໍ່ເພິ່ນກໍບອກວ່າ ໂຕມານະ ຈະທຳແບບນີ້ຢູ່ຫຼືເປົ່າ? ໜູຈະທຳແບບນີ້ຈົນໂຕ ແລະ ໜູກໍໄມ່ອາຍດ້ວຍປ້າ. ພໍນັ່ງຄຸຍກັນຢູ່ຊື່ໆ ບາດນີ້ ເອົ້າ ສັນກໍຫັນໄປເຫັນເນາະ ເອົ້າ ໝູມາຊິໃດທຸກຄົນ ໝູເປັນຕາແພງເປັນຕາຮັກຂະໜາດ ເບິ່ງແດ່ເຮີ ອ້ວນປຸ້ຍເລີຍໄດ໋ທຸກຄົນເອີຍ. ບາດນີ້ເນາະ ໝາມັນກໍບໍ່ຢ້ານເລີຍທຸກຄົນເອີຍ ມັນກໍກະດິກຫາງຢູ່ນະ ເປັນໝູ່ເປັນພວກກັນນະເນາະ. ພໍດີໄອ້ໝາທີ່ມັນເປັນໄອ້ນ້ອງໝາທີ່ມັນເປັນໄອ້ຕົວສີດຳໆຫັ້ນນະ ເພິ່ນມາຫາຕົວສີຂາວ ລູກສາວຂອງฉัນແກ ເພິ່ນກໍເລີຍເອົາເພື່ອນມາດ້ວຍ ເພິ່ນກໍເດີນຕາມຫຼັງກັນມາເລີຍນີ້ ເຫັນບໍ່ ສຸກີ້ ລູກສາວຂອງฉัນ ເພິ່ນກໍຍ່າງ ຍ່າງຕາມນັ້ນ. ບາດນີ້ ອັນ ຄືນ້ອງໝູອະ ເພິ່ນກໍມາກິນແມງເມົານະທຸກຄົນ. ພໍດີສັນນະໄປໄຕ້ໄຜ່ຢູ່ທາງນັ້ນ ເພື່ອບໍ່ໃຫ້ໄຜ່ນະມັນຢູ່ຂ້າງໃນ ເພື່ອບໍ່ໃຫ້ອັນແມງເມົາມັນຢູ່ໃນເຮືອນສັນ ສັນກໍເລີຍໄຕ້ໄຟໄວ້ທາງນອກ. ບາດນີ້ເພິ່ນກໍມາດູດກິນຢູ່ຫັ້ນ ເພາະແມງເມົາຢູ່ໃນຫັ້ນມັນຫຼາຍທຸກຄົນເອີຍ. ນ້ອງໝູ ສັນກໍບໍ່ຮູ້ວ່າເປັນນ້ອງໝູຂອງຜູ້ໃດເນາະ ສັນກໍເລີຍໂພສລົງເຟສເທີເອີຍ ວ່າມັນມີຄວາມເປັນຕາແພງຄັກ. ສັນເຫັນຕອນແລກ ສັນກໍຮ້ອງກີດກີດ ສັນບໍ່ເຄີຍເຫັນເນາະ ມາຢູ່ນີ້ຊິເປັນປີແລ້ວ ສັນກໍບໍ່ເຄີຍເຫັນວ່າມີໝູມາເທື່ອໃດ ໝູຍ່າງຕາມໝາ ມີໝູຢູ່ເຮືອນໃດລ້ຽງແບບນີ້ຫັ້ນນະ. ສັນກໍລຽກແຟນສັນໄປເບິ່ງເນາະເທີ ວ່າ ເອີຍ ປ້າປ້າ ປ້າປ້າ ນີ້ມາດູນີ້ ໝູ ໝູ. ແຟນສັນກໍສົງໄສວ່າ ໝູພີສັງມັນຊິມາແນວນີ້ຫັ້ນນະ ໝູພີສັງ ເບິ່ງ ສັນກໍ ມາດູ ມາດູ ໝູຈິງໆ ໝູມາກັບໝານີ້ ເດີນຕາມຫຼັງກັນເລີຍ. ມັນຄືແບບບໍ່ຢ້ານຄົນ ເດີນຍ່າງ ໝາພາໄປໃສມັນກໍຍ່າງ ໝາພາເບິ່ງມັນກໍເບິ່ງ ມັນກໍຫຼຽວມາເບິ່ງສັນເນາະ ມັນກໍຫຼຽວມາເບິ່ງໜ້າສັນ. ສັນກໍເຮັດ ເອົ້າ ເຮັດແນວໃດຊິຈັບເອົາເນາະ ແບບນີ້ປະມານນີ້ ສັນກໍຄິດຊົ່ວຂຶ້ນມາເລີຍ. ບາດນີ້ສັນກໍເລີຍບໍ່ຮູ້ວ່າຊິເຮັດແນວໃດ ສັນກໍຍ່າງໄປເບິ່ງເນາະ. ບາດນີ້ ເອົ້າ ມັນກໍຍ່າງກັບມາທາງເກົ່ານະທຸກຄົນ ຄືຊິກັບເຮືອນນີ້ແຫຼະ ແຕ່ຈິງໆ ນາງບໍ່ໄດ້ກັບເຮືອນ. ບາດນີ້ສັນກໍພາກັນນັ່ງກິນເຂົ້າຢູ່ ບາດນີ້ລົດຂຶ້ນມາທີ່ອັນເຮືອນສັນ ສັນກໍບໍ່ຈັກແນວເຮັດ. ໂອ້ຍ ບອກຜົວ ຜົວຊິຈັບແນວໃດ ບອກນີ້ ຊິຈັບເອົາມາເຮັດແນວໃດ ໝູຜູ້ໃດນີ້ເພິ່ນບໍ່ຮູ້ດອກ ປະມານນີ້ເນາະ. ບາດນີ້ສັນກໍເລີຍ ຜົວລະບອກວ່າ ບໍ່ຕ້ອງຈັບດອກ ໝູເຂົາລ້ຽງ. ສັນກໍເລີຍວ່າ ໝູເພື່ອນບ້ານສັນບໍ່ ສັນຄົນຮູ້ຈັກສັນຢູ່ບໍ່ ປະມານນີ້ນະ. ໂອ້ຍ ມັນຄຸ້ນເຄີຍກັບຄົນປະມານນີ້ນີ້ ມັນສະແດງວ່າມັນເປັນໝູຄົນຮູ້ຈັກຫັ້ນແຫຼະ ຢ່າໄປເຮັດໃສ່ມັນເລີຍ ເພິ່ນວ່າ. ມັນລະເປັນຕາແພງ ມັນລະອ້ວນຕຸ້ຍປຸ້ຍ ເຂົາລ້ຽງດີ. ສັນກໍເລີຍບໍ່ຈັບບໍ່ເຮັດຫຍັງກັບມັນ ສັນກໍເລີຍປ່ອຍເບິ່ງຄວາມໜ້າຮັກຂອງມັນ.